ምስል ፍንቱይ በርናምጃት ዝክረት 31 ሰነት ዐመልየት ፈንቅል ወተሕሪር መዲነት ባጽዕ ትልህሌኩም ሓይሳም መተንስየትና። ሸዐብ ክል ዶል ታክያት ቱ። ለረአይ ወለስማዕ መተንከብ፣ ጽግዕ ውሕጌ ወመንገፎ፣ ለሴምዳይ ወለሴድያይ ወለኢትነጽፍ ዔማት ህቱ ቱ። ሰውረት ኤሪትርያ ምን አንበተት ዲብ ሰነት 1961 አስክ መትምኔት ሸዐብ ኤሪትርያ እንደ አትመመት፣ ሐቆ 30 ሰነት ግድላ እብ ሕርየት ዐድ አስክ ተአቴ፣ ገለበ ወሳትራ ረአየ ወሰምዐ ወዔማተ ቀድር ለሸዐባት ለዐላ። ሸዐብመ እብ ማሉ፣ እብ መጽዐኑ ወእብ አርወሐቱ ለኢሻረከ ዲበ ሐሪብ ተሕሪርመ ሀለ እግል ልትበህል ኢቀድር። ከእትሊ ናይ ዮም በርናምጅና፣ ተረት ሸዐብ ዲብ ዐውተ ዐመልየት ፈንቅል ከአፎ ክምሰል ዐለት እግል ንህደግ ቱ። እትሊ አርእስ እሊ እብ ከጥ ተለፎን ምን ገርገፍ መናድል ገዲም ሓምድ ሐሰባላ እግል ለሀለ ባክና ቱ። ምስል ሓምድ ሐሰባላ ሀዲግ ለበህለት፣ ምስል ጅምጅመት አው ደምቀት ጀሃዝ ጀማሂር ዲብ መንጠቀት ምግባይ ምፍጋር ጸሓይ በህለት፣ ምን ጸላም ጽርግያ አስመራ ወባጼዕ እንክር ቅብለት አስክ ዋዲ ለብካ ወአፍዐበት ለህሌት መንጠቀት በህለት ቱ። ሓምድ ሐሰባላ አዳገሞት፣ ዝክርያት መንበረት ጀሃዝ ጀማሂር ወለሓለፈዩ መሪር ግድለ ተሕሪር፣ መትከራፍ ዲብ ፍንጌ ክልኤ እሳት አባይ ዲቡ እንዴ እንታ፣ ቆል ሳብት ወመብደእ ሕጡጥ፣ እምበል ሴፈ ወመስተይ፣ እብ ወሳይቅከ ውብ ቅወት አዳምከ ሌጣ፣ ለኢለዓርፍ ሄራር ላሊ ወአምዕል ወረብ ወተልቡስ ካተሮት ለበህለት ቱ። አዳገሞት ሓጅ ሓምድ ሐሰበላ እብ ኩሉ እንክራቱ፣ እብ አባይ እብ ኩሉ ክሉብ ወክርዱን እንዴ እንታ እብ ኤማን ወሰባተት መትጋዳል ወአትጋዳል፣ ነዘሞት ሒለት ሸዐብ ዳቅበት፣ ዝክርያት ለትዳፈዐ እስትሽሃድ ቃሊ ናይ አንፋር ጀማሂር ዲብ ቀበት አባይ ለሸሬሕ እግል ልግበእ ክምሰልቱ ሸክ አለቡ። ሀሎ ሓጅ ሓምድ። አይወ፣ ሰማዕከ ህሌኮ። መርሐባ። እሰልፍ እብ ስሜትና ወእብ ስሜት ኩሎም መተንስየትና ዲብ መናሰበት ዝክረት 31 ሰነት ዐመልየት ፈንቅል ወተሕሪር ባጼዕ ምን አብጽሔና፣ ለእሉ ሀብከና በክት ዲብ ምግብ ሽቅልከ እንዴ ነሐምድ አሰናይና ወአሰናይከ እግል ኒበል እንፈቴ። ከእንዴ አትሌና ቀደም ዲብ ተረት ሸዐብ ዲብ ዐወቶት ዐመልየት ፈንቅል ንትዐዴ። ጀሃዝ ጀማሂር ወእብ ፍንቱይ ዲብ መንጠቀት ምግባይ ምፍጋር ጸሓይ ለዐልኩም፣ ዲብ ፍንጌ ክልኦት አባይ ቱ ክሩፋም ለዐልኩም፣ ወእት ፍንጌ ክልኤ እሳት እግል ትንበር ህዬ ስዱድ ቱ። ምን መደት እንስሓብ እስትራተጂ አስክ ዐመልየት መደውሻሽ ጀብሀት ናደው ገብእ፣ ከምስል አዳምኩም ወምስል ምሔርበትኩም ወምስል ሸዐብኩም ትትሓበሮ ለመንበረት ናይ ጀሃዝ ጀማሂር ዲብ እለ መንጠቀት እላ ስድት ክምሰል ዐለት እምርት ተ። ከአስክ መ ሓለፍኩም አው ጀሃዝ ጀማሂር ሚ ለሓልፍ ዐለ እግል ኒበሉ እንቀድር ዲብ ቀደም መደውሻሽ ጀብሀት ናደው እተ ለዐለ አውካድ? ትፈደል። አይወ፣ ወለሰናይ ዲብለ አብጽሔና እለ ዒድ መናሰበት ናይ ፈንቅል ዲቡ እንደ ፈቀድኩነ ከማን ያኒ ውዛረት ናይ እዕላም እብ ስም ናያ ምስሎም ለዐልኮ ለእዳረት ምስልየ ለዐለው ወእብ ስመ ሸዐብ ህዬ ዞባ ምግባይ ምፍጋር ጸሓይ ዲቡ ለዐልነ ከእዳረት ፍቅደትኩም ግኖሱ ለልትሐመድ ቱ በህለት ቱ። ሐምደ ወሽክር እግል ረቢ። አዜ ለሸይ ፍዕለን ብዙሕ ቱ፣ እንዴማ ከተብካሁ ለልትከለስ ኢኮን። ላኪን ተማተሞት ሐቆመ ለመናሰበት ሄኒ ሰበት ገብአት ሄኒ አነ እግል ሕላፈ ዋጅብ ኢኮን። አዜ እዳረት ናይሊ ዞባ ምግባይ ምፍጋር ጸሓይ ተርኪበት ናያ ጅቅራፍ ናይ ዞባ ምፍጋር ጸሓይ በህለት ለአቅሊም ናይ ምግብ እሊ ናይ ዞባ ምግባይ ምፍጋር ጸሓይ ለጅቅራፍየቱ እብ ቅብለት አፍዐበት፣ እትጃህ ምፍጋር ጸሓይ ባጽዕ፣ እትጃህ ግብለት ግንዳዕ፣ እትጃህ ምውዳቅ ጸሓይ። እሊ ዞባ እሊ ፍዕለን ዲብ ጀዚረ መቅጡዐት ዲበ ክርዱን ቱ። እብሊ ናይ ጠቢዐት ናይ በሐር ወእብለ ናይ አባይ ክመ ለዘከርኮ ከለምድን ኩሉ ጽቡጥ ዐለ። ከለጅቅራፍየት ናዩ ኖሱ ህታተ ለተሐብረከ እሊ ዞባ እሊ ሚ መራር ወስድት ክም ሓለፈ ብዙሕ ሸሬሕ ለልትሐዜ ኢኮኒ። ከአባይ ዲብ እሊ ሸህርየን ፊራሮ፣ ሸህርየን ያኒ እግልነ እብ ሓዚ እግለ እዳረት ወእግለ ሸዐብ ሓዚ ብዙሕ ሊወደዩ ጀርቤ ይሀለ። ጃል እግል ኢኮን፣ ለፈንቀለ ናዘውእዝ ቱ ለፈንቀለዩ። አይወ። ናዘውእዝ ክም ፈንቀለ እሊ ኩሉ ደቅብ ለዐለ 150,000 ናይ ዴሽ ናይ ደርጊ እግል ኖሱ ፍንቅል ለፈንቀለ ናዘውእዝ ፍዕለን መበገሲ ወናደውመ በይኑ ኢኮን፣ ተሐዲ ናይ ናቅፋ ቱ። አይወ። ናቅፋ ከማ ሓምድ ሐሰበላ ለሰማዐት ለተረፎን ሽውየ እሪም አብላ ክርን ትትካረጅ ምን ይህሌት ብዝሕ ኢተአቅርበ ዲብከ ይበ። ናዘውእዝ ሐቆ ደከከ ናይ ባጽዕ መጽአ። ወባጽዕ ከማን ክማ ለርኢከ እሊ ሸዐብ እሊ ለእዳረት ብዙሕ መራር ሓለፈት ምስለ ሸዐበ በህለት ቱ። እብ ናይ ያኒ መሳሬዕ እቡ ንዝምት ዐለት ናይ ወረደ በህለት ቱ ወናይ ጉጅሌታት ወእግል እሊ ሸዐብ ያኒ አፍዝዖት ነዘመው ተዐንደቆት። ከክብለ እግለ ሸዐብ ህዬኒ እግል ዝያድ እግል ሒለት ለልሀይብ ህዬኒ ሕነ መጃልስ ሸዕብየ ወመሊሻ ወመሕበር ሐረስቶት ወመሕበር ዕማል ወመሕበር አዋልድ አንሳት ወመሕበር ሸባብ እሉ ኩሉ ተቅውየት ዴሽ ሸዕቢ እግሉ ለነዘማቱ በህለት እበ እዳረት። ከልትሐመድ ፍዕለን ለሐምዴ እግል ረቢ ወሐምዴ እግለ ሸዐብ ለሳምደ ምስልና መጦርነ ለበጥረ አባይ ላሉ አዕመል እንደ ልካረፈነ ሕነ እሊ ሸዐብ እሊ ምስልነ በጥረ ወስሙድ ወተሐዲ ቱ ህዬ ልቡ እንሸቄ ዐልነ ዲብ እሊ ዞበ ምግባይ ምፍጋር ጸሓይ በህለት ቱ። ወሐቆ ናደው ደከከ ህዬ መርባን ናዩ ዲብ ሽዕብ 400 ያኒ ነፈር ዲቡ ደከዮም 400 ትንፋስ በህለት ቱ ዲቡ እብ ደባባት ዲቡ ክም ሞተው እሊ ህዬ ኩሉ ለለአምሩ ያኒ ጋር ቱ በህለት ቱ። ከእሊ ሐቆሀ ናይ ፍንቅል መጽአ በህለት ቱ፣ ፍንቅልመ ህዬ በዱጉ እመ ያኒ እብ እንሳሁ። ዲባ ናይ ፈንቅል እንዴ ኢነአቴ ሓምድ፣ አይወ። እብላ ምን ጀብሀት አፍዐበት አባይ እንደ ፈግር ወእንደ ለሀድነኩም፣ እብላ ምን መዲነት ከረን አባይ እብ አይባባ ወእብ አጀርበብ ወአስክ መሮራ ወእበ ጀሀት ደብረሲና እንደ ለሐዜኩም ወእንደ ልትፈረር ዲብኩም ወልትንዔኩም፣ እብለ ምን ጀሀት ግንዳዕ ወምን ጀሀት ባጼዕ፣ እብለ ምን ቅሩባ ህዬ ለቀርበት እግልኩም ዲብ በሐር በዋቢሩ እንደ አብጠራ ወስ እተ ለኢቱብለ ዲበ መርሐለት፣ እት ኩሉ እሊ እብ ከአፎ እግል ትትዐወቶ ቀደርኩም ከሸዐብ እግል ትነዝሞ ወሸዐብ እግል ተአፍዝዖ፣ ሸዐብ እግል ተዐንድቆ ወእግል ትሰልሖ ከመጦረ ሰውረቱ እግል ልብጠር። ሐታ ለሰውረት ዲብ ሳሕል ሌጠ ኢኮን ለዐለት፣ አው እት ኩሉ ለምድር ለሕሩር ሌጠ ኢኮን ለዐለት፣ ምስልኩማ እሊ ለኢልትበህል መአሰሳት ዐላ፣ ዲብ ከረ ዔለ ዕሮ፣ ዲብ እንገትሪ፣ ዲብ ዐልጋዕታ፣ ዲብ ረበል፣ ዲብ ፍልፍል፣ ዲብ ሰለሙና፣ ዲብ ሽዕብ፣ ዲብ ገለብ ወዲብ ብዕድ እሊ ቅዋት ሚሊሻ ዐለ ዲቡ ክመ እለ ትቤ፣ ጀሃዝ ጀማሂር ለትመርሑ፣ ብከ ለትትመራሕ ቅወት ዐለት ዲቡ፣ ዴሽ መሐል ዐለ ዲቡ፣ ከእሊ እተ ተንዚም ናይለ ሸዐብ እብ ከአፎ ተዐወትነ ዲቡ እግል ቲበል ቀድር። ለተንዚም ቲዴ ወለ ዐውተ እግል ተምጽእ ሀደፍ ቱ ኢኮን ሙሰ። ለእኑ እሊ ሸዐብ እሊ ለሀደፍ ናይ ተሕሪር ለፈግረ ሸዐብ ቱ። ምን 61፣ 60፣ 61 ሌጠ እንዴ ኢገብእ ምን አርብዒናት፣ ኸምሲናት፣ ዲብ እሊ ንዳል እሊ ሸዐብ ኩሉ ለዐላ በህለት ቱ። ምን ያኒ ሰውረት ለተአሰሰት ቱ እስክመ እሊ ንዛም እሊ እንበጽሕ ናይ ጀብሀት ሸዕብየት እሊ ሸዐብ እሊ ከመናድል በስ ከዴሽ ቱ እግል ኖሱ። ብለ ሸዐብ ተ ለስሙ፣ ላኪን ብለ ህዬ ቱ እግል ኖሱ። ምን ሳፍራ እቅትሳድ ቱ፣ ወእጅትማዕየት ቱ፣ ወዐስከርየት ቱ፣ ወእጅትማዕየት ቱ። እሊ ኩሉ እሊ ሸዐብ እሊ ለተህየበዩ ቱ፣ ሰበብ እሊ ንዳል ናይ ኤረትርየ ሐረሮት ኩሉ ቱ በህለት ቱ። ሕነ ለሽም ሸዐብ እምብለ ኢኮን፣ እሊ ሸዐብ እሊ ዴሽ ቱ እግል ኖሱ። ያኒ ዴሽ ሸዐቢ ምኑ፣ ያኒ ዴሽ፣ ያኒ መሐሊ ምኑ፣ እለ ጀማሂር ለዴሽና፣ ያኒ ዴሽ ሸዕቢ ምኑ ለፈግራቱ። ሕነ ዛቱ ለስም ተ ሽውያ ለኦሮ ክማ ፕላን ቲበሉ ለዋጅብ ቱ ለስም እሊ ኢኮን፣ ምነ ዴሽ ለልትፈንቴ ኢኮን። ሐሬ ሕነ ዲብ እሊ ለሓለፍናሁ ጸቢብ፣ ቅያስ አለቡ። አነ ዛቱ ሰበትመ ለወቅት ሐጭረ ሊኮን፣ አነ ብዞሕ እግል እትሃገ ወቀደርኮ፣ ላኪን ለዝሩፍ እተ ናየ ዒድ ሰበት ገበት እግል ሕጨር ምንዬ ቀድር፣ ለተመት ህዬ ኖስከ እግል ተአትምመ ትቀድር በ። ፈድል ረቢ ጋመት ኢትትሃጌ ወጋመት ኢትቀድም። ዲብ መደት ሳድሳይ ወራር ወእዕላን ናይ ክተት፣ ሓጅ ሓምድ ሐሰበላ ዲብ ቆገት እንደ ዐርጋቱ፣ እብ መክረፎኑ ወኖሱ ቆገት ሸዋኪት እግል ኢቲኪዳ ወእግል ኢትጣስሳ፣ እብ አሽዋከ ወኖሳ ዲበ እንደ ዐርጋቱ ለእግል ሸዐብ መምርሕ ለሀባ፣ መምርሕ ናይ ክተት ዮም ለኢከታ እብ ጣሩ ክም ሞታ ለትብል ስቅራት ኢኮ ፋግረት ዐለት ልትበህል ከ። ዝክርያትከ ኮ ወግአድያ ወቀት ለህይ ወፍንቱይ እት ቀበት አባይ እንዴ እንታቱ በህለቱ ለዶል ለህይመ። አይወ፣ ዲብ ሸዐብ አማን ተ፣ እብለ ቀይሕ ወፍሪ ፊራሮ ቀይሕ ኮከብ መንግስቱ ምን ኬን አስቀራ ሐሕ ልብል ዐለ። ሕናመ ዲብ ሸዐብ 5000 ሸዐብ ዲብ ሸዐብ እንዴ ጃምዐነ፣ እሎም ለፊራሮ ለገብእ ሌት ፊራሮ ቀይሕ ኮከብ እግል ደምሰሶት ሱሳይ ወራር ሰበት ገብአ ወሀለዮና ወይሀለዮነ ሰበት ገብአ፣ እሊ ሸዐብ እሊ ጀምዐናሁ ወአፍሀምናሁ፣ ወክተት ጽበሕ ከይትሐተት እንዴ በ፣ አና ዕጨት ሐረኮ፣ ንዙም ዐለ በህለ አምጸነ፣ ኩሉ ያኒ ዳሌነ ዐልነ ዐባዪ፣ ያኒ ወናይሽ በሰይፎም ዐባዪ ወአንስ ዕላላት ወዴ፣ ወትዕጨት እተ ዖብለት ሐረኮ፣ ክተት መውዒ ቀጢን እወዴ ህሌኮ ቤሎም። ሚ ጋከ ሓምድ ሐሰበል፣ ኤረትርያ ዘምተት፣ ምን ዘምተየ? ደርግ ዘምተየ። አይወ። ደርግ ዘምተየ። ወአዜ ሚ ትትሐዘ ህሌት? አተክረዮታ ልትሐዘ ሀለ። አዜ ለካርዲ ሽውየ እሊ እግል የጥለመኒ ሽውየ ክርን ወደች ሀለ። እሊ ክተት እሊ ዲቡ እንቱም ዶር ናይኩም ልትሐዘ ሀለ አተክረዮት ናይሊ ቤሎም። አይወ። ነዐም ቤለው። ወጠዋል ሸባብ ከሬት፣ አዋልድ ወውላድ ከረው። ወአና መሰደስ እቡ ድያ ዖብለት ለከፍኮ እግሎም፣ ወእብሊ እተ ወቀት እሊ 3000 ነፈር ዲቡ ከረው በህለት። ወከላስ ገሌሁ ዴሽ ሸዕቢ ሓለፍናሁ፣ ገሌሁ ሚሊሻ ወዴናሁ፣ ገሌሁ ዴሽ መሐሊ ወዴናሁ፣ ሰለስ አካን ከፈልናሁ በህለቱ። ወዐድ ነክፈት። ወዐድ ነክፈ እብላ ለፊራሮ ናይ መንግስቱ ምን ኬን አስቀረ፣ ሕናመ ዲብ ሽዕብ አስቀርነ በህለቱ። ወዛቱ መቃብል ናያ ለ400 ለሞተው መርባን ናይ እሊ ናይ ናደውዝ እሊ ወለ መስሉቱ። አባይመ ራቅበና ዐለ ሙሳ። እታ ሽዕብ እጅትማዕ ወደው፣ ወቂሮ ወደው፣ ለብከ ወደው፣ ዲብ ገለ ወደው፣ ዲብ ገድገድ ወደው፣ ዲብ ሽዕብ ወደው፣ አድ ለብከ እንዴ ቤለው ልትሃገው እብነ ዐለው ኖስ ለደርግ በህለቱ ራድዮን አስመረ። ግሩም፣ ለበጣርየት ክመ ለትብል ህሌከ፣ ዲብ እግል ኢትጥለመነ ዲብ ባካትከ ተለፎን ምን ለህሌ፣ ሪዘርቫ አው እሕትያጥ ምን ተህይበነ ሰኒ ዐላ። ኮይስ፣ ኮይስ፣ መርሐ። እቡ እግል ነአተስል ደሐን እግል ነአቅብለካቱ። አቅብለና። እግል ነአቅብለካቱ፣ መርሐባ። ዐድነ እግል ዲብ ሽፍሩ ለአምሴ። ሻምኪ ቱ ሕዱድ ቀናት አልባብነ፣ ግባአቱ ወርዌና ዲብ እንደምነ፣ ኢደቲ ውለፋሒት አፈና። ሀሎ፣ ሓምድ። ሀሎ፣ ሀሎ። ግሩም፣ ሳትሳይ ወራር ባጽሓም ዐልነ ወሐሬማ እሊ ክተት እሊ ወሸዐብ እግል ሰውረቱ ለአተረደዩ አተረዶት ዔጻት ወዕን ወንሳል ገቢእ፣ ሐሬማ ዲብ ሽዕብ እተ ለገብአት ዐመልየት ጀሪመት 400 አብርያእ እምበል ዘንብ እብ ሰለስል ናይ ደባባት ለትካየደው ናዩ መርባት ቱ ትብለኒ ጸንሐከ። ሐሬ ሐቆ ናደው፣ ከብድ አዳምኩም አቴኩም፣ ቀበት ዐድ አቴኩም፣ ምን ናይ 10 ሰነት ኩልኩል ወክረፍ ክረፍ ናይ አባይ አርሄኩም። እተ ዶል ህይ ለዐለት ፈርሐት አንፋር ጀሃዝ ጀማሂር ከሆ ወሰፍከሀ? ወላሂ ህቱ ለኦሮ ምን ስድት እት ረሀየት ፋግራ ምን ገብእ ለፈርሐት ናዩ ዛቱ ለቅያስ ልተምጽእ ኢትቀድርኒ ሙሰ። ሕነ ስድት ለሓለፍና ኖሱ፣ አይወ ለአቃሊም ኩሉ ያኒ ግረ መስመር፣ ግረ ኸጥ ናይ አባይ ለዐለ፣ ክል ኦሮ እብ ጸገሙ ቱ። ላኪን ሕነ ለናይና ፍንቲት ርእያነ፣ ለናይና ወስፍ አለባነ፣ ዔጻት ግረ አለብናነ። ያኒ ለትከርዳና በስ ምዶል መይት ትብል ኢኮ ምዶል ሐየ ኢትብኒ። ወኢጻገመ ያኒ ኢትብኒ። እግልሚ ለጸገም ሕነ ለሓለፍናሁ ወስፍ አለቡ ወቅያስ አለቡ። እሊ ሸዐብ እሊ ህዬ ምስልነ እንደ በጥረ አባይ ከማን እሊ ፊራሮ ወድዩ ለዐለ እሊ ዞባ እሊ ዲቡ ሽዕብ እግል ለዐስክር፣ ገለብ እግል ለዐስክር፣ ትሸይ ምራረ እግል ለዐስክር፣ እግልሚ እሊ ዞባ እሊ እግል ለአፍርሱ ቱ ለበርናምጅ ናይ ፊራሮ ወድዩ ለዐለ። ወዲብ ሽዕብ መጽአ ከማን ፍዕለን እግል መዐስከር ሊቤ ለሸዐብ ላኪን፣ ንሕና ያኒ መውቀፍነ በስ መውቀፍ ናይ ሰውረት ቱ እንዴ ቤለው ለአከደው እሉ ቱ ለእተ ወቅት እሊ መጽኡ ለዐለ እግል መዐሳክር ሊቤ ገጽ ከለዮም በህለት ቱ። ከለጀረናላት ዲቡ መጽኡ ለዐለው እግል ለዐስክሮ፣ ሽዕብ ሐቆ ዐስከረው፣ ገለብ ሐቆ ዐስከረው፣ ፍሸይ ምራራ ሐቆ ዐስከረው፣ አምር አንተ ለዞባ ቶም እንተ ለምግባይ አካን እሊ ቱ በህለት ቱ። ፈእሊ ቱ ለመውቀፍ ናይ ሸዐብ ሐቆ ረአ ለአባይ ኖሱ እግል ለዐስክር ኢኮ ኖሱ ለእርድ እሊ ክመ ጽብሙ ጸብረዩ በህለት ቱ። ከለስሙድ ናይ እሊ ሸዐብ ወለፈርሐት ኖሱ ሐቆመ ናደው ደከከ አብሁ ናይ ፍንቅል መጽአ። ያኒ ለሸዐብ ወላሂ አነ ኖሱ ወስፍ ናዩ እግል አምሩ ኢቀድርኒ። ወሓጠጦት ወሐጠር ወፈራሰት ወወጠንየት ምን እሊ ለዐቤ ይሀለ። ደባባት እንደ መጽአከ አንስ ወአጀኒ እንደ ጨፋለቅከ፣ ያኒ ወግራሁ እሊ ሸዐብ እሊ ሶዳን ይሀርበ፣ ከብለ ምድን ከመ አባይ ለዐለ ዲቡ፣ እግል ልድሐኖ እንደ ቤለው፣ እንደ መዕነውየቶም ሀብጠት፣ ነሃኢየን ቤት ልቡላ ወነፈር ኦሮ ከመ እግል ስራይ ጋይስ አለቡ ምን እሊ ሸዐብ። ያኒ ስልሑ ወያኒ ወስሙዱ ወተሐዲሁ ዴሹ እቅትሳድ ከማን ዲብሊ ያኒ ዞባ ምግባይ ምፍጋር ጸሓይ ዲቡ ለዐለ አጅህዘት ክመ ለተአምር ለዐረ ዴሽ ዐለ፣ እቅትሳድ ዐለ፣ ኩሉ ለአጅህዘት ናይ ተንዚም ዲቡ ዐለ እትለ ዞባ ምስልነ። ለእክል ከማን እግለ ዴሽ እንደ ንዛበዩ አባ ህዬ ሰበት ማ እብ ጀዋሲስ መጽኦ ዐለ ለአክባር፣ ለእክል አያ ህለ እንደ ቤለው ሽዕብ መጽአው፣ ደባባቶም እግለ ሸዐብ ከርደነው በህለት ቱ ዲቡ እንደ ህሌነ። ሸዐብ ቤለዎም እሊ ክል ክልኤ ኩንታል ናይ መሳሪፍና ቱ። ብዕድ ሕነ ነሃኢየን እክል እንደ መጽኤነ እክል እኩባም ይሕነ ቤለው ወአጽበረዎም በህለት ቱ። ወበልሰዎም አብያት ክም ኢትፈተሽ ወደው። እግለ መሳሪፍ በህለቱ እግል ልንስኡ መካይኖም አዳሉ ዐለው በህለቱ። አስክ እሊ ጸገም እሊ ነሓልፋ ዐልነ። እግልሚ ለአዳም እብ ጅዕ እግል ሊሙት ዲበ ለህደፍ ናይ አባይ ክኒ ቱ ለዐለ። ረአይኩም ወሰማዕኩም ምን ዐለ እግል ኒበል እንቀድር፣ እብ ለትፈናተ አካናት ትትወረሮ እንደ ህሌኩም ወንዕያ እግልኩም ትትበገስ እንደ ህሌት፣ ለመውዒ ናይለ ደሐን ምን ለትሮክያይት ምን መጸኩም ዐለት ክምሰለ እግል አድሐኖት ወጠን መውዒ ለወዴካሀ ዲብ መደት ሳድስ ወራር? አይወ፣ ለአክባር ናይ ፊራሮ ዲብነ መጽእ ለዐለ በህለትካቱ። አይወ። እሊ ምን ወደዐነ መስለከ? እትጃ ጀርበብ፣ እትጃ ፈረዳርብ፣ እትጃ ፈርሔን፣ ዲቡ ለሸዐብ እኮ እሊ ዋርድያት ወደዐነ ለሸዐብ ኖሱ። ስላዮ አምን ዐለ ኖሱ ለሸዐብ ናይ፣ ያኒ፣ መኻበራት ዐለ በህለቱ። ከለ ከበር ጠዋሊ ፊራሮ ሀለ ምን ገብእ ዲብለ አቅሊም እሊ ጠዋሊ ወስሉነ ዐለ። ላይ ከላይ ለአስል ረዋዲ ዐለ ፍዕለን። ላኪን ለእስሉብ ኮ መጸነ ክም ዐለ ሸይ መነዘምት፣ ያኒ እብ አይ እትጃህ ፈዐበት፣ ያኒ ለአስሉ፣ ያኒ እትጃህ ወቂሮ ፈረረ ምን ገብእ፣ እትጃህ ግንዳዕ ምኑ ዲብ ሸባሕ መጸ ምን ገብእ፣ ኩሉ ለመኻበራት ለሸዐብ ጃህዝ ቱ እግልነ እግል ለስእለነ። ኢባጽሕ ቱልያም እንጸንሕ በህለቱ፣ ያኒ እግለ ለተሐዜነ ህዬ ተንዚማት ወምዳላ ህዬ ወዳነ። ግሩም፣ ዲባ ሽከረትለ ህድግና እግል ንእቴ ናደው፣ ተቅይር እስትራተጂ አምጽአ ዲበ ሄራር ናይላ ግድለ ተሕሪር፣ ምን መዳፍዐት ዲብ ድፋዕ ሳብት ዲብ ሳሕል እንደ ገአካ ዲብ ቅብለት ሳሕል፣ ዲብ ጀብሀት ነቅፈ እግል ኖሳ እብ ዐቢሁ፣ ዲብ ጀብሀት ዐንሰባ ወሐልሐል ጀብሀት በርካ፣ ምን ሳብት ሰዋትር እንደ ፈገርካ አባይ ለትሃጅም ዲበ መርሐለት፣ ወሰውረት አስልሐት እስትራተጅየት ለትጸብጥ ዲበ ወለትመልክ ዲበ፣ እግለ ዕንታቶም ምን ረአየት ቅድየት ሸዐብ ኤሪትርያ ዕውራም ለዐለው ለአርኤት፣ ወእግለ እዘኖም ሸለትት ዋድያም እትለ ለዐለው ስሜት ግድለ ሸዐብ ኤሪትርያ እግል ኢልስምዖ፣ ሔሳስ እንደ አምከከት ዲብ ኩርኩዕ እዘኖም ለክዔት ክእሉ ለአፍገረት ምኖም ዐመልየት እብ ግብአታ፣ ተቅይር እስትራተጂት ለዐላ ወዐመልየት መደውሻሽ አው መደካክ ጀብሀት ናደው ህዬ እግል ፈንቅል ወልደት በህለት ቱ። ከዲብ ዐመልየት ፈንቅል ተረት ናይ ሸዐብ መንጠቀት ምግባይ ምፍጋር ጸሓይ ከፎ ዐለት እግል ኒበለ እንቀድር። ጀማሂር መምክን ምነ አጊድ ለሰምዖቶም ክም እነ ሕሩባት ሐቆ ሀለ፣ ክእነ ዐመልያት ሐቆ ሀላ፣ መዳላይ እግል ልውደው ወሸዐብ እግል ልነዝሞ እግል ኖሱ፣ ምነ አጊድ ለሰምዖቶም እብ ስቱር። ላኪን ለአምንየት ትርድት ሰበት ዐለት፣ ለምስጢር ትሩድ ሰበት ዐለ ለሰምዓመ ክምሰል ኢሰምዓት ለገብእ። አዜ እንተ ዐመልየት ተሕሪር ባጽዕ ክምሰል ህሌት፣ አክል ሕድ ተአምር ክምሰል ዐልከ አምር አነ። ላኪን ሐተ ምዕል ብርጭቅ እብሁሊ እንተ ቀደመ ሳዐቱ እሊ ምስጢር እሊ ቱት ለፍንቲት ለሚዘት። ከተረት ናይ ሸዐብነ ከአፎ ዐለት ዲያ ወቀት ለህይ። ወእሊ መናጥቅ ለእምብሉ ለህሌነ ምን ስከት ጸላም፣ ምን ቅጥራን፣ ምን ግንዳዕ አስክ ባጽዕ ጀሀት ምፍጋር ጸሓይ ለሀላ፣ ኩሉ አባይ ሐቆ ዐለ ዲቡ። ኖሱ ሸዐብ ዐለ እግልኩም ዲያ መንጠቀት፣ ዲበ ወክድ ለህይ እትለ መንጠቀት እለ? አይወ፣ አወል ንሕነ ለድራግ ልብለሰከ፣ ለሸዐብ ለዶር ናዩ እለ ባጽዕ ልግበእ ወለ ዲብ ናደው እዝ ለዐለ ዐቢ ቱ በህለት፣ ክመ ለቤለከ ሸዐብ ከበር ምኑ መጸአነ ወቱ ትደሌ እነ። ሕነ በስ ደማነ ዲበ ሸዐብ ሰበት ዐለ። ናይ ባጽዕ ዲቡ መጸአነ ምን ገብእ፣ ምስጢር ቱ ጽቡጥ ለዐለ ሕነ ነአምር፣ ከፎ ነአምር። እሊ ሸዐብ እሊ ኩሉ ኖሱ ለሐርብ እንዴ፣ ያኒ እንዴ ለአነብት ናይ ባጽዕ፣ ሕነ ለወቀት እሊ፣ ለእዳረትለ ዞባ ምግባይ ምፍጋር ጸሓይ፣ ምስለ ግንባር ለአንበተ ርኤከ ናይ ዐዲ ዕሌሁ፣ ናይ እሊ ሰከሩ፣ ናይ ባጽዕ ኩሉ ሕነ እንዴ ጀመዕነ ምስለ ዴሽ ለዐልነ። አይወ። ኖስነ ለእዳረት። ወሸዐብ ግራነ ኩሉ ዲቡ ዐለ ለደዋይ ወቂሮ ወእምቤሬሚ ከመ እንዴ ነዘምናሁ፣ እግለ መጀርሒን፣ እግለ ዴሽ ቶም ለለትሐዘ ተማም ኩሉ ምዳላይ እንዴ ወደው ህዬ ሰዳይቶም ለህይቡ ዐለው በለቱ ምስልነ በጥረው። ላኪን እዳረት ኖስ ንሕነ ባጽዕ እንዴ ትፈርስ አክር ትወርዶ ሕነ ዲበ ዐልነ። ኖሽ አነ ለእዳረት ናያ ዞባ ምስልዬ ለዐለው ኩሎም እንዴ ጀመዕነ ሕነ ለዶል እሊ ምስለ በህለት ለዴሽ ሸዕቢ። ለሸዐብ ህኒ ምስልነ መጦርነ ዐለ፣ ወሕነ እግል ኖስነ ሻረክነ። ሸዐብነ ወለ እዳረትለ ጀማሂር በህለቱ ለእዳረ ሸዕብየ፣ ኩልነ ዲበ ሐርብ ሹርክት ተ ለኢሻረከ አለብነ። ሐተ ሸሀዳ ከመ ብነ ሕነ። ዲበ እዳረት ለተሸሀደው ህለው። ክል መዋጀህን ናይ ባጽዕ ናይ ፈንቅል ህለው። አዜ ለሸዐብ ደአክለ ይዐለ ዲብ እሊ መናጥቅ እሊ፣ ሸዐብ ክም በዲሩ ክም ኢለዐለ እሙር ቱ። ጀሀት ገድገድ ክምሰሌሃ፣ ዐሹመ እግል ኖሱ፣ ምን ሻባሕ እንደ ጸበጥከ አስክ መትከለ እቤት ወዐድ ዕሌ ድፋዕ ለዐለት መንጠቀት ተ። እብ ሎሀ ጀሀት እብ ርኤነ ምን ገብእ፣ አስክ እምቤረሚ ወወቂሮ ለሀለ መናጥቅ እሊመ ኩሉ አባይ ዕስኩር ዲብ ዐላ። ለሸዐብ እግል ኖሱ እተ ዐለ ዲእለ መንጠቀት እለ። ለሸዐብ እትሊ መንጠቀት እለ ሐቆመ ለሐርብ አንበተ፣ እትሊ እትጃ ዶገሊ፣ እትጃ እምቤረሚ፣ እትጃ እሊ ደዋይሕ እሊ ዲቡ ቱ ለዐለ። ለሸዐብ ሐቆመ ባጽዕ ዘበጠት እብሊ ፈግረ፣ አስክ ሽዕብ ከማን ፈግረው ህለው በህለት ቱ። እቡ ሆም አስክ አፍዐበትመ ለመጽአው ህለው፣ ምን ባጽዕ ለፈግረው በህለት ቱ። ፈለሸዐብ ዲብሊ ደዋይሕ እሊ ዲቡ፣ ሐቆ ስክመ ባጽዕ፣ ያኒ ትጸበጥ ህዬኒ ፈግረ ዐለ ዲብሊ ዝወበ ናይና ዲቡ ፈግረ ዐለ በህለት ቱ ምግባይ መጋር። ዲብ 77 ወ78 ሰልፋ ዲብ ባጽዕ ሐርብ ጋብእ ዐላ፣ ላኪን ለቅወት ለዶል ህይ ቅወት ሐርማዝ ወቅሕወት አቅሕሞተት ሰበት ዐለት፣ ሰውረት ግትእታ ኢቀድረትኒ አው ሸዕብየት ግትእታ ኢቀድረትኒ። ከሀል ዲብ ሰነት 90፣ ሐቆ 12 ሰነት እብላ እትለ ዐመልየት እላ ወኖስከ ሐቆመ ምስለ ቅያደትለ ዴሽ አተ ዐልከ ክም እዳረት ናይ ጀሃዝ ጀማሂር ዲብ መንጠቀት ምግባይ ምፍጋር ጸሓይ፣ ሀል ክምሰሌሃ እግል ኢትሳትፈነ ክም ናይ 77 እንደ ትቤ ሽውየ ሸክ ዋደ ዐልከ እተ ወቅት ለህይ ወላ ደማን ዐለት? ደማን ዐለት ምን ገብእ ዲብ ሚ? ላ፣ ላ፣ 100% ደማን። 100% ደማን። ለእኑ ናደው እዝ ሐቆመ ፈርሰ ሙሰ፣ ምኑ ለልዳቀብ ይዐለ ዴሽ ደርጊ 150,000 ለአክተሩ ስልሑ ልግበእ ወአዳሙ ዲብ አፍዐበት ቱ ለዐለ ሙሰ። ከሐቆ እሊ ቅርድ እሊ ነቀለ፣ ለተርፈ ናይ ባጽዕ ናይ ፈንቅል አቅሹን ቱ። አቅሹን ቱ። ወቅሽን ሐቆመ አንቀሽካሁ ሐልቀ ሙሽ ዲበ ምድር ልትከፍከፍ። አይወ፣ ፍንቅል ለፈንቀለ ናደው እዝ ቱ ሙሰ። ወስሙድ ወተሐዲ ናየ ዴሽነ ወለ ሸዐብነ ወተሐድያት ናይነ ወሰደይት ለዐለ መዕነውየት ናየ ሸዐብ ለህሌት እሉ፣ ለለ አለቡ ለህይብ ዐለ እሊ ሸዐብ እሊ። ከነሃኢየን ናይ ምደካክ ናይ ፍንቅል ወፈንቀሎታ 100% አነ ኖሼ እብ ስቀት እትሃጌከ ሽኩክ ለልቡሉ ይዐለ እዩ። ሽኩክ ልቡሉ ኢትጸበጥ ባጽዕ ክመ ለትብለ ዐልከ ናይ 77 ነሃኢየን እተ ሐንገልዬ ይዐለ። ፈዳምና መዐናነ እብ ኖሼ ወለ ጀማዐቼ ወለ ሸዐብዬ ወለ እዳረት ምስልዬ ለዐለው 100% መድሙን ይዐለ። ሐቆመ ባጽዕ ጸበጠት፣ ዲብ ዮም 16 ኩሉ አስክመ ለዲብ ጥዋሎት ወዲብ ረአስ ምድር እንደ አተ ዴሽ መርሕ ለዐለ ጀነራል ምር ሐር ወምን ቀደም ዴሽ ሸዕቢ እንደ አተ ዲቡ በሐር ወእብ ምድር ሐቆመ ተሃጸፈ ወምን ማይት ዲብ ጽቡጥ ሐቆመ ገብአ ወባጽዕ ዲብ እደ ሰብአ ሐቆ በርደት። ለ400 አብርያእ ናይ ሽዕብ ገለ ትረአውከ ወደሚርከ ህዬ ሚ ቤሌከ እተ ዶል ህይ? አይወ፣ ረመዳን እሊ ዮም 12 ረመዳን ከሚስ በህለት ቱ። አይወ። ዲብ ሸር 5። ናት ሐተ ዝክረት እግል አሰለከ። እላ ቀምጸከ። ሐቆመ ናደው እሊ ሐርብ ባጽዕ አንበተ። አና ፈዕለን እበ ናይ አዜ፣ ያኒ ሜጀር ጀነራል፣ ያኒ ረመዳን አውልያይ ወጀነራል ስብሐት ኤፍሬም፣ ያኒ እበ ናይ አዜ በህለቱ ወዚር እበ ለተአምረ ወዚፈቶም እሴስ መጽአነ ምስል ዐልነ። ከለ እንስ ዲቡ ዕላላት ወደያ ገይሰ ለልዴሽ ልርእያሁ ዐለየ እንዴ ልግዕዝ እስከ አስክ ፈንቀል እንደ ልትበገስ በህለት ቱ። ነዓም፣ ነዓም። አዜ ሚ ቤለየን ወድ ኤፍሬም ስብሐት፣ አብሽርክን ቤለየን። መርባትክን ግተቅሰን ቱ ቤለየን። ክምኩም ትትዘከረ ከም ዝክረት። አብሽርክን መርባት ናይ ሽዕብ ናይ 40 ዓመት አዜ ግተቅሰን ቱ። እንሻላ ምዕላ ህሌት ብሸራት ትምጸክም። አይወ። እለ ከም ዝክረት ተ። እዛ፣ ያኒ፣ ነስክ ዮም ትዘከረ። ምስል ወድ ኤፍሬም እስክ ፎርቶ ዐልነ በህለት ቱ፣ እስክ ለሐርብ። አይወ፣ ለሰማዐት ሽወይ ሪመ ብላ ሓምድ። አይወ፣ ምስል ዐልነ በህለት ቱ፣ እስክ መ ሐርብ ለእንቴት ፎርቶ። ፈክን ዝክረት፣ ያኒ፣ እለ አንስ ዲቡ ጸንሐያነ ክም ልብለ ማለት። ሀል ሐረመ ስእላይ ወመክብራይ ዲ እንተ አቅበልከ ዲያ መንጠቀት ወለበስ እባከ ሐለፍከ ግድም ኩሉ፣ ምስል ፋርሕ ሰበት ዐለ ለፈርሐት እግል ኩሉ አሽመልከ ፍንቱይ እግል ሽዕብ። አይወ፣ ለፈርሐት ዓም ቲ ኢኮ ካስ ኢኮ እግል ሽዕብ፣ አውለውየት ናይ ሽዕብ ተ እግልሚ አዳመ ሰበት 40 ዓመት ነፈር ሃይባም ዐለው ትንፋስ። ወሰናይነ እንዴ እቤ እግለ ሸዐብ ሰጀዐክዎም ወዲቡ ጀምዐክዎም፣ ወሐቆሃ ከማን ዓመተን ህዬ እግለ ሸዐበ አቅሊም ምግባይ ምፍጋር ጸሓይ ህዬ በሸርክዎም። እሊ ኩሉ ብሸራት ሐቆ ናይ ፈንቅል ህዬ ዐባይ ብሸራት ተ እንዴ እቤ ህዬ ኩሉ ወሰልክዎም። ሚ ወዴነ ሐሬ፣ መሰለን፣ ያኒ፣ ለመምተልካት ለዐላ ዲብ ባጽዕ ናይ አባይ፣ ከእግለ ሸዐብ ምስልነ ለዐለ እሎም ስሙድ ግኖሱ፣ እግለ ዐባይ ዐድ፣ እግለ መሻይክ ዲቡ ለዐለው አቅሽሽቲ እንዴ ጀምዐክዎም ዲብ አፍዐበት በህለት ቱ። ያኒ ምነ ለዐለ መምተልካት ምን አባይ ለሰለበ፣ ያኒ እግሎም እግል ተስጅዕ እንዴ እቤ ከማን፣ ያኒ ለልትሐዝዮም ናይ ተስጅዕ ወአመ መድሐር ናይ ተሕሪር ናይ ፈንቅል ለለትሐዝዮም ሀዳየት ከማን ሀብናሆም በህለት ቱ ምነ ናይ ፈንቅል እንዴ ነስአነ። ለለትሐዜ ሀዳየት እግሎም ለሰጅዖም ወምስልነ እንዴ በጥረው ለሰምደው እተ ወቅት ለንዳል ወዮም እለ ዐውቴ ምጽአተ ዝያደት ህዬኒ ሀዳየት ክም ሀብክዎም ከማን ለባይቶ እግሉ ሰለምኮ ያፍዐበት ወለ ዐደ ናየ ምጅልስ ህዬኒ ለዐባይ ዐድ ወመሻይክ ህዬኒ እንዴ ጀምዐዎም ለለትሐዝዮም ሀዳያ ህዬ ሀበዎም ወአነ ዲቡ እንዴ ጀምዐኮ ሰጀዐክዎም ማለት። አባይ ክምሰል ለልብሉ ዓሰ እግል ትቅተል ገአከ ምን ገብእ በሐር አንሽፍ፣ ወሰውረት እግል ትቅተል ገአከ ምን ገብእ ከማን ዔማት በሐር፣ ዔማት ሸዐብ አንጽፍ ተ። ናይነ ላኪን ፍንቲት ገብአት ናይ ሸዐብ ኤሪትርያ፣ ምስል ሰውረቱ ለዐለት እግሉ። ሚ ቱ ትብል ለምስጢር? ለምስጢር ሕነ ሰብ ሀደፍ ሕነ፣ ሰብ ወቀይ ሕነ፣ ሰብ መብደእ ሕነ። ከኦሮ ሐቆ ሀደፉ ለአምር ወለናዩ በርናምጅ፣ ያኒ ለቴለል ለናዩ በርናምጅ ሐቆ አምሩ ገብአ፣ አየ ምሽክለት ኢተሐይሉኒ በህለት ቱ፣ ኢተዐጸፍኒ። ወመዕነውየቱ ኢትትዐጸፍ፣ ስሙድ ናዩ፣ ወጠንየቱ፣ ኩሉ ሰበት መ በዲር ሕነ እግል ሀደፍ ብጉሳም ሕነ፣ ወሀደፍነ አስክ ነሐቅቅ ህዬኒ እሊ ሸዐብ እሊ አማን ምንተ ዲብ ሽኩካት ለነብር ኢኮን። ሽኩካት ምን ነብር እበ ናይ ሸዐብ ዐመልየት ኖሱ እርድ ወሐድገ። ወሕነ እንደ ንትቃሰ ዲቡ ተረፍነ። ላኪን ግቡእ እንደ እንቱ ክም ኢግቡእ ቱ ለሐስበዩ እሊ ሸዐብ እሊ። ከምን እለ ናይ እሊ ዞባ ምግባይ ምፍጋር ጸሓይ ሙሰ ለትከልል ሓጀት ይህሌን። ፈሕነ ለሓለፍናሁ ምስለ ሸዐብነ ዛቱ እንደ ሸርሐካሁ እንደ ከተብካሁ ለትከለስ ኢኮን። እሊ ዝያደት እግል ነርእዩ ብዙሕ ለንትናወሉ አርእስ ኢሀላኒ። ለዔማት ለሸዐብ ዲብ እንቱ፣ ለረአይ ወለስመዕ ለሸዐብ ዲብ እንቱ፣ ለደብር ለመተንከብ ለሸዐብ ዲብ እንቱ፣ ለገለብ ለኢትሰበር ለሸዐብ እንዴ እንቱ፣ ለእማነት ለኢትጠለም ለሸዐብ እንዴ እንቱ፣ ዲብ ገሌ ገሌ እተ ጀፈት ሐርብ ሌጠ እንረክዝ እንገብእ የምክን። ከእብ ከአፎ እግል ልትበርበር ብትብል እሊ ተረት ናይለ ሸዐብ ለዐለት ዲብ ዐወቶት ኩሉ ግድለ ተሕሪር ልግበእ ወዲብ ዐወቶት ዐመልየት ፈንቅል። ነዓም፣ እለ ህግየ እለ አወል፣ ያኒ መረ መፊደት ተ ለዘት ኤልካ ከማ ዝያደ። እግልሚ ተርኪዝነ ሕነ ዴሽነ ክእነ ወዳ፣ ዴሽ ሸዕቢ ክእነ ወዳ፣ ክእነ እምብል ዳይመን። ተይ መቃበለ። ለሸዐብመ እሊ ሰምዑ ሙሰ። ሕነ ዴሽ በይኑ ሚ ትናድል ለዐልነ፣ ለውላድነ ኢኮን፣ ለጀኒትነ ኢኮን፣ ኩሉ ለዴሽ ያዕኒ ልትበህል ለሀለ፣ ሸዐብ ክእነ ዋደ ሕነ ሳምዓም ይሕነ ለልብል ለሸዐብ ብዙሕ ልትዐጀብ። ከዘ ኖሱ ዮም ፍቅደትከ እብሊ ናይ እሊ ሸዐብ እሊ አነ መረ እንዴ ሐመድኮ ይሐልፍ ምፍንቱይ። እግልዬ እግል ርሕዬ ፈቀድከኒ ሓምድ ሐሰበላ መረ ልትሃገ ዐለ ወመረ ክእነ አስመዐ እንዴ ኢገብእ፣ እግለ ሸዐብ እንዴ ሳምደ አስመዴነ እግል ኖስነ ዴሽነ ወሸዐብነ እግሉ ለፈቅደት እግል ኖሱ ለዐባይ ሚዛን ለበ ዲበ። ከዳኢመን ለሸዐብ እግል ልትዘከር ብዲቡ። ለውላድ ውላድ ሸዐብ ቶም እሊ ዴሽ እሊ ኩሉ፣ ያኒ ለወዛይፍ ከማን ለራክባም ህሌነ ውላድ ለሸዐብ ቱ። አዜ ምን ኖሱ ኦሮ ምን ቤቱ እምጽእ። እንተ ምን ቤትከ ኢትወዘፍከ ወአነ ምን ቤቴ። ምናመ መጸነ፣ ምነ እሰረ ሸዐብ መጸነ። ውቁል ልግባእ ወድሁር ልግባእ። ለወዛይፍ መደኒ ልግባእ ወላ ዐስከሪ ልግባእ ናይ ምን ቱ? ለሸዐብ ቱ። ከእለ ያኒ ዳይመን ሚዛን እግል ልትሀየበ ግራለ ከማን አነ ክም እነ ለቴልከሀ ዝያደት ዳይመን ሐስብ እበ አነ። እግልሚ ዶር ሸዐብ ክኒቱ፣ ዶር ሸዐብ ክኒቱ እበ ምን ገብእ ለሸዐብ አዜመ ህቱቱ ለሸቄ ለሀላ፣ ህቱቱ ለሰምድ ለሀላ፣ ህቱቱ ለሓርብ ለሀላ። ወክለ ተሐገዝነ መክዘን ቱ ለሸዐብ። ዲብ ንትትወለብ። አይወ፣ ናም። ያኒ መክዘን ሐቆ አለብከ፣ ያኒ ርዝቅ አለብከ፣ ምን እዴከ ተአፉከ በሎ፣ ተሓግል እንተ ሙሰ። እብነ ሓግላም ይሕናኒ፣ ምን ቱ መክዘነ? ለሸዐብ ቱ። ከለሸዐብ ይዐንደቅናሁ ምን ገብእ ዲባ ለሸቀዩ፣ ተወቀዩ። ሴፈ ሐቆ፣ ያኒ፣ ኢናሸድናሁ፣ ኢሰጀዕናሁ፣ ፈጅር ከማን ምስልነ ኢበጥርኒ። እሎም ግርሖም ለሐምዶ ወግርሖም ለሐሉ እለው። ለከጃህ ኢኮግኖ። ከጃህ ዐቢት። በይንከ ክማ ለሕውከ ባይት እንደ እንቱ፣ እንተ በይንከ በልዕ። ወቱ ባይት ሀለ፣ ድራር አለቡ፣ ጠብሕ አለቡ፣ ፈጡር አለቡ። ክምሰልሁ ወእንተ ትበልዕ። እዘ ለወቀይ ከማን ናይ ኩሉ ወቀይ ቱ። በይኑ ለኦሮ አነ ክኒተ ወዚፈቼ እንደ ቤለ ለአምጸዩ ወልትፋወሽ እቡ አለቡን ያኒ። እለ አማን ምንተ ንእቤ ንፍቴ ለወቀይ ናይ ሸዐብ። ብተሕዲድ ያኒ። አነ ለጭመም ናይ ህግያዬ እላተ በስ ተሕዲድ። ግሩም፣ ሐቆ ጭመም ግድም አዜ ተፋሲል ብዘሕ ኢንሐዜኒ። ዲብ ዝክረት 31 ሰነት ዐመልየት ፈንቀል ወተሕሪር መዲነት ባጼዕ ወተረት ሸዐብ ዲበ ሐርብ ለዐለ እግል ዐወቶታቱ ለነሀድግ ለህሌና። ከዲብ ደንጎበ ሚ እግል ቲበል ተሐዜ ሽወየ ፍርሰት እግል ሀበካ። የምክን እሊ እንሻላ ሰልፍ ገብእ እንዲኮን አክርመ ኢኮኒ ለትንከር ሀላ ምን እላመ ወሐር ለመናሰባት ሀላ ለታሪክ ሀላ፣ ለኢትሐንፈላ ድፉን ዲብ እንቱ፣ ድብዱብ ዲብ እንቱ፣ ለልሐንፍሉ ወለ ለርእዩ፣ ለቀልዑ፣ ለከትቡ፣ ለለርእዩ፣ ለለአሰምዑ ሰበት ለሐዜ፣ ምግድ ቲበል ተሐዜ እብለ መናሰበት እለ። አይወ፣ ብዙሕ ሀላ እዬ ልብሉ፣ ላኪን ጭመም ቱ ሰበት ቤላካ ታትከረዐኒ። እለ ዝክረት ዳይመን ንሕና ለሸዐብ ከፎ ዐላ፣ ዴሽነ ከፎ ዐላ ልእምብለ ሙሰ። በዘል እለ መናሰበት ለዒድ እምብለ ዳይመን አነ በሐስብ፣ ለወቅት እንደ ሀላ፣ ለሬመ ወለ ቀርበ ለመናጥቅ ለሸዐብ ዲቡ ወለ እዳረት ልብ ዲቡ እንደ ጌስነ ዲቡ እግል ንሰአሉ ተእሪኩ እግል ልሽረሕ ኖሱ። በደል አነ መስኡል ዐልኮ፣ ሜርሓይ ዐልኮ እግልዬ ትሰአል፣ ዳይመን ለመዋጥን ዲቡ ለዐለ ከፎ ዐልነ ወእዳረትኩም እንቱም ከፎ ሰመድኩም ወከፎ ዐለ ዐባይ ወከፎ ዐለ ለወቀይ ናይኩም ምን እምብሎም ሙሰ። ግድም ኮሮናመ ናዩተ ወደ ሀለ ሓጅ ሓምድ። ነዐም። እለ ግኒበል ወጅብ አነ አዜ እብለ እትፋኔ። ዲቦም ለሰብ ለሸቅል ዐለ ግኖሱ ዲቡ ግንከረብ። አዜ ሕነ ዳይመን ምን ወደሌን ለዐል ለዐል ቱ ለእንገይስ ህሌ። ቤት እምበል አሳስ ኢትበጥርኒ፣ ትፈርስ ዐማረት ትግበእ ወለ ሰርቪስ ልግበእ ወለ ቪለት ልግበእ። ከለ አሳስ ሰበት ለሸዐብ ገብአ ወለ ዴሽ ገብአ፣ ዳይመን ለዕላቀትነ ተሐት ግንከሬ፣ ህቱቱ ለአሳስ ለነፈዐነ ግረ እላመ ወለዘት ብዲቡ። ክመ ነብረ ጽበሕ አቀልቡ እከለት ያኒ ልግበእ ወለ ክሳት ጠምጠመ ለው ምነ ወሪድከ ይትከረ ተም። ግቱ ስምዑ ከማን ተለፍዝዮን ይትፈቴሕ ወራድዮ ይትፈቴሕ ናይ ዒድ። ላኪን ለመዋጥን እብ ገመሉ፣ ያኒ ዋርድየት ገብእ ለዐላ፣ እሊ ኮማዊ ልብሉ ወለ ዋርድያት ለወድዩ ለዐልነ። ያኒ እሊ ኩሉ ለሸዐብ ሰበት ሸቁ ዐለ ሙሰ፣ ተሐት እንደ ከሬነ ዲበ መሓፈዛት፣ ዲበ ምዴርያት፣ ዲበ ደዋይሕ እንደ ከሬነ ከፎ ዐልኩም ግኒበል ለተሐዜ ግረ እለ። መናሰበት ፈንቅል፣ መናሰበት ናይ ነቅፈ፣ ናይ አፍዐበት ወናይ አስመረ፣ እሊ ለአሙሽ ሀለ እግልከ ናይ እቡ ሐቆ ንትዘከሩ ቢአነ ለሸዐብ ለወቀይ ናዩ እንዴ ልትረሰዕ እንዴ ተርፍ ወላመ እግል ልትሃገው ለወጅቦም ምነ ሸዐብ ልግበእ ወለ ምነ እዳረት ልግበእ ምነ ዴሽ ልግበእ እንዴ ገይሶ። እንዴ ተርፍ ልትረሰዕ ማለት። ሐረ ለኢአምር ምስሉ እንተርፍ። ባሕ ወካን ብራቅ። ከአዜ አና ዳይመን ሐስብ እበ ዛቱ፣ ያኒ መረ እላ ምህመት እለ ተሐት እግል ንከረብ ብነ ወደሐንከ። ደሐን ለህቡካ ወምን ደሐን ኢትሕገል ንሐምደካ። መናድል ገዲም ሓምድ ሐሰበላ። ጠብዓን ክማ ዲብ ሰልፍ ለአስለፍካሃ፣ ትግራይት ሐተ ዶል ሕሳለ ሐቆ ጠባትካ ኢትትከለስ፣ አወድጋ ወሸልሕባ ወአብረታ ወመሓዛታ ወአንሃራ ወአብሑራ ብዘሕ ቱ። ሽንፍላ ተ እግል ኒበላ እንቀድር። ሽንፍላ እበ ርስሐት እንዴ ኢትገብእ ለእንወስፋ እበ ብዝሔለ አጅያብ። ከእሊ ክም መበገስ ነንስኡ ምስልካ ክም አብ ታሪክ፣ ክም መዋልያይ፣ ወክም መናድል ገዲም ወካሰተን ዲብ ጀሃዝ ጀማሂር ወፍንቱይ ዲብ መንጠቀት ምግባይ ምፍጋር ጸሓይ ለዐለት እግልከ ተረት፣ እብሊታት ለትትውሔመ ኢኮኒ፣ ላኪን አንቡተት ቱ እምብል ህሌና፣ እበ ለሀብከና ተውዴሕ እብ ስሜትና ወእብ ስሜት ኩሎም መተንስየትና ነሐምደካ ወዕምር ጥዉል ንተምነ። ሽኩረን። ሽኩረን፣ ሽኩረን፣ ሽኩረን። መርሐባ፣ አህለን ወሰህለን። ሽኩረን፣ ባረከላሁ ፊክ፣ ባረከላሁ ፊክ።